မင်္ဂလာပါ မင်္ဂလာပါ We are soon. ကျော်လင်းထွန်း အားလုံးမင်္ဂလာပါ ဆိုတော့ဒီနေ့မှာကမ္ဘာရပ်ရပ်မှာရောက်နေကြတဲ့ကျွန်တော်တို့ရဲ့မြန်မာပြည်သူပြည်သားတွေအားလုံးဟာကျွန်တော်တို့ရည်မှန်းထားတဲ့ကျွန်တော်တို့မြန်မာပြည်ကြီးစစ်မှန်သောဒီမိုကရေစီနဲ့တိုင်းရင်းသားတွေလိုလားတဲ့ဖက်ဒရယ်စစ်မှန်သောဖက်ဒရယ်ဒီမိုကရေစီကိုရရှိဖို့အတွက်ကြိုးပမ်းနေကြတဲ့ကျွန်တော်တို့တွေရဲ့ဒေါ်လာရေးတပ်ဖွဲ့တွေအဖက်ဖက်ကနဲ့ပါဝင်ကြတဲ့ပြည်သူပြည်သားတွေအားလုံးအနေနဲ့ကျွန်တော်တို့ရဲ့ဒေါ်လာရေးပန်းတန်ဟာတရားမှာ69ရာခိုင်နှုန်းထိရောက်ရှိသွားပြီဖြစ်ပါတယ်ထပ်ပြောပါမယ်ကျွန်တော်တို့မြန်မာပြည်မှာအသက်တွေပေးပြီးတော့မှတိုက်ပွဲဝင်နေကြတဲ့ရဲဘော်တွေကိုကျွန်တော်ဒီနေရာနဲ့အထူးသဖြင့်လေးစားပါတယ်နိုင်ငံအသီးသီးမှာရောက်နေကြတဲ့ကျွန်တော်တို့တွေရဲ့မြန်မာပြည်သူပြည်သားတွေအားလုံးအနေနဲ့ကျွန်တော်ဒေါ်လာရေးရဲဘော်တွေကိုအဖက်ဖက်ကနဲ့ကူညီပံ့ပိုးတဲ့နေရာလိုက်ဒေသလိုက်ပြည်သူပြည်သားတွေနိုင်ငံခြားမှာရောက်နေတဲ့ညီကိုမောင်နှမတွေရောက်စီတိုင်းကိုလည်းအထူးပဲကျေးဇူးတင်ပါတယ်ရခိုင်လိုပြောမယ်ဆိုတာလီစွာပါအားလုံးမင်္ဂလာပါနော်အားလုံးမင်္ဂလာပါရောက်တဲ့နေရာတိုင်းမှာကိုယ်စိတ်နှပြကျန်းမာချမ်းသာလျက်အောင်မြင်သောသူတွေဖြစ်ကြပါစေနော်ဆိုတော့ဒီနေ့မှာမြန်မာပြည်မှာကန်ဆာရောဂါကြီးလိုဖြစ်နေတဲ့စစ်အာဏာရှင်လူယုတ်မာတွေရဲ့မင်းအောင်လှိုင်နဲ့အပေါင်းအပါတွေအားလုံးဟာသူတို့တွေရဲ့နေကုန်းဟာဒီကနေ့ကုံဆုံးသွားပြီဖြစ်ပါတယ်ဒေါ်လာရေးတပ်ဖွဲ့တွေရဲ့ကျွန်တော်တို့တွေရဲ့ခရီးဟာလဲတရားမှာ69ရာခိုင်နှုန်းထိအောင်မြင်ပြီးရောက်ရှိသွားပြီဖြစ်ပါတယ်မကြာခင်မှာပြည်သူတွေလိုလားတဲ့အောင်ပွဲဟာကျွန်တော်တို့ရရှိမှာဖြစ်ပါတယ်ဆိုတာကိုမြန်မာပြည်သူပြည်သားတွေအားလုံးအနေနဲ့နိုင်ငံခြားမှာရောက်နေတဲ့ပြည်သူပြည်သားတွေအားလုံးအနေနဲ့စိတ်တက်တက်ကြွကြွနဲ့နိုင်ငံခြားမှာရောက်နေတဲ့ပြည်သူပြည်သားတွေကလည်းဆက်လက်ပြီးတော့မှကျွန်တော်တို့ရဲ့ရဲဘော်တွေကိုဆက်လက်ပြီးထောက်ပို့ပါဝင်ပံ့ပိုးကူညီကြဖို့နဲ့မြန်မာနိုင်ငံမှာအသက်ပေးပြီးတော်လှန်နေတဲ့တော်လှန်ရေးတပ်ဖွဲ့တွေအားလုံးအနေနဲ့စိတ်ဓာတ်ကိုကြမ်းကြမ်းခံခံထားပြီးတော့မှဒီနေ့ကျွန်တော်တို့တွေရဲ့ပန်းတိုင်ကိုရောက်နေအောင်သွားကြဖို့အတွက်ကျွန်တော်ဒီညနဲ့ပြောချင်ပါတယ်ကျွန်တော်တို့ရဲ့ပန်းတိုင်လည်းတစ်ဆက်ပြီးတစ်ဆက်ကျွန်တော်အောင်မြင်လာပြီဖြစ်ပါတယ်အောင်မြင်နေပါပြီစစ်အာဏာရှင်ဟာတော်တော်လေးကိုပရိုဖရဲတွေဖြစ်ပြီးတော့မှတက်တွင်းမှာတော်တော်လေးကိုစစ်အာဏာရှင်တွေရဲ့တက်တွေဟာတော်တော်လေးပြက်ပြီးယိုယွင်းနေတာကျွန်တော်တို့မြင်တွေ့နေရမှာဖြစ်ပါတယ်မနေ့ကတရုတ်ရဲ့ပြောရေးဆိုခွင့်ရှိသူဝန်ကြီးချုပ်ဟာနေပြည်တော်ကိုရောက်ရှိတယ်အဲ့ဒီနေပြည်တော်မှာမင်းအောင်လှိုင်ကိုမတွေ့ပဲတန်းရွှေတို့ကိုသွားတွေ့တခါကြတော့မင်းအောင်လှိုင်ဟာတော်တော်လေးစောက်သုံးမကြဘူး လူလှဲပြီးကြပါဆိုတဲ့အနေထားကို ရောက်နေတာဖြစ်ပါတယ်ဆိုတော့တဖြည်းဖြည်းနဲ့ဒေါ်လာရေးအင်အားတွေကလည်းကြီးပြင်းကြီးလာပြီးတော့မှစစ်တပ်ဖက်ကတော်တော်လေးကိုနော်အင်အားတွေပြဲစိတ်ဓာတ်တွေကျပြီးတော့မှ pro prayer တွေဖြစ်ကုန်တဲ့အခြေအနေထိအိုးနှင်းခွက်နှင်းတွေဖြစ်ကုန်တဲ့ခြေအနေထိရောက်နေတာရောက်နေတာကိုကျွန်တော်ပြည်သူပြည်သားတွေအားလုံးအနေနဲ့အကုန်လုံးသိရှိကြမှာဖြစ်ပါတယ်ဆိုတော့ဒီနေရာမှာကျွန်တော်ထပ်ပြီးပြောချင်တာကတော့ကိုရီးယားမှာရှိနေတဲ့ကျွန်တော်တို့မြန်မာပြည်သူပြည်သားတွေ USA နိုင်ငံမှာရောက်နေတဲ့မိတ်ဖက်နဲ့ပြည်သူပြည်သားတွေထိုင်းနိုင်ငံမှာရောက်နေတဲ့ပြည်သူပြည်သားတွေဂျပန်နိုင်ငံမှာရောက်နေတဲ့ပြည်သူပြည်သားတွေစင်ကာပူမှာရောက်နေတဲ့ပြည်သူပြည်သားတွေမလေးရှားမှာရောက်နေတဲ့မြန်မာနိုင်ငံပြည်သူပြည်သားတွေနေရာအနှံ့မှာရောက်နေတဲ့ပြည်သူပြည်သားတွေဟာမြန်မာပြည်သူပြည်သားတွေဟာစိတ်ဓာတ်တစ်လုံးတစ်ဝတည်းနဲ့ကြိုးကြိုးစားပန်းစားနဲ့ဒီနေ့ထိဒီကနေ့ရုန်းကန်ပြီးတော့မှကဘာမှာအဲ့ဒီလောက်ထိမြန်မာနိုင်ငံမှာရိုးသားပြီးတော့မှဖြူစင်တဲ့လူတွေရှိကြသေးတာပဲဆိုတာကိုဒီကနေ့ပြသရုံသာမကပဲကျွန်တော်တို့တော်လန်ရေးတပ်ဖွဲ့တွေဟာလည်းကဘာအနှံ့မှာနော်စစ်အာဏာရှင်ကိုတိုက်ခိုက်တဲ့နေရာမှာကျွန်တော်တို့ကျေပြတ်နေတာဖြစ်ပါတယ်ကဘာအနှံ့ကလူတော်လူကောင်းတွေပညာရှိပုဂ္ဂိုလ်တွေနိုင်ငံကြီးကသမ္မတတွေအသီးသီးကအားပေးထောက်ခံပြီးတော့မှကျွန်တော်တို့ဒေါ်လာရေးတပ်ဖွဲ့နဲ့မြန်မာပြည်သူပြည်သားတွေကိုဂုဏ်ယူနေတာကျွန်တော်တွေ့ရမှာဖြစ်ပါတယ်ဒီနေ့မင်းအောင်လှိုင်နဲ့အပေါင်းဖာဟာနည်းနည်းလေးပဲကြံတော့တဲ့သူတို့ရဲ့ခရီးစဉ်ကိုနော်အိမ်မက်တောင်မမက်လောက်အောင်ကိုဒီနေ့ထိစိတ်သက်တွေကြပြီးယိုယွဲနေတာကိုပြည်သူပြည်သားတွေကသိရမှာဖြစ်ပါတယ်အတိဆုံးပဲဖြစ်ပါတယ်ဒါကြောင့်မလို့ကျွန်တော်ဆက်ပြီးတော့မှနိုင်ငံခြားမှာရောက်နေတဲ့ပြည်သူပြည်သားတွေအားလုံးအနေနဲ့စီးလုံးပြီးတော့မှဒေါ်လာရင်းတပ်ဖွဲ့တွေကိုပို့ပြီးတော့မှထောက်ပံ့ဖို့လိုပါလိုပါတယ်ဆိုတော့ဒေါ်လာရင်းတပ်ဖွဲ့တွေကလည်းပြည်ပမှာရောက်နေတဲ့မြန်မာပြည်သူပြည်သားကကျွန်တော်တို့မိဖက်တွေကအတူတကွရက်တည်တယ်ဆိုတော့နှလုံးသားနဲ့ဆက်ပြီးတော့မှအားထုတ်ပြီးကြိုးစားဖို့လည်းလိုပါတယ်ဒါကိုကျွန်တော်ပြောချင်ပါတယ်ဆိုတော့ကျွန်တော်ချင်းလို့အနေငယ်ပြောချင်ပါတယ်အာသူနေရာကမ်ပါ Malsawm khuami kan u simi Thangthang pa nih vawlei cungah a minthang taktakmi mawṭaw aho mirang hmanh nih ngeih an duh zongah ngeih dingah a har ngaingaimi mawṭaw, a ṭha taktakmi mawṭaw kha kan u Thangthang pa nih Laimi, Kawlram mipi hmanh nih an nei kho lomi Laimi cu chim lo. Kha mawṭaw cutluk a ṭhami kha Laitlang khuate cawleng hmang a kal lomi Malsawm khuami Thangthang pa nih zahan naite ah a kan cawkpiak. Hihi Laimi cungah Pathian sunparnak a langmi hi ka chim duhnak a si. Mirang nih an duh tuk, an cawk kho lo. Laimi nih an cawk kho naisai lai lo. Kan cawk kho cu ba nih ti hlah u. Atu i Thangthang pa nih a cawkmi hi Laimi hi kuli ṭuan te refugee kan rak phan kan ti ko nain Pathian nih vunrang, mitrang paw, mirang paw hmaikar ah a kan cawisan. Vawleicung ah a kan cawisannak hi nihin ni kan pa Thangthang pa a mawṭaw cawk kan thei kho cio dih lai. Cucaah khan i lawmpi ko hna usih. Laimi chungin tampi doctor, mifim, ramdawtu, Pathian ṭihmi tampi kan chuah chin lengmang lai. Cucu thonghnih le kum thum in thonghnih le kum 15 karlak i Tluangzu group pawl thlacamnak Lairam i kan nu kan pa le pawl vialte an mitthli an raw utnak an thlacamnak kha Bawipa nih a kan theipiakmi a si. Laimi hi pakhat ṭhangcho ahcun i lawmpi u sih. I zawmtaih hna hlah u sih, i nauta hna hlah u sih. Hi nihin ni ah Thangthang pa cu ka zeidah si? Ka zeihmanh si lo. Natein ka Laimi chung i catluk i vawleicungpi a hninmi mawṭaw ahohmanh nih Arabia ram lei pawl zong nih cawk an duh tuk. Mirum pipi zong nih an duh tuk. Natein kha mawṭaw kha foi le bai a ngami si lo. Zeiruang ah dah Thangthang pa kut ah ra phan? Laimi hi Pathian nih ka umpi ko hna timi hi a langhtermi si ti kha kan lung a pian cionak ding caah ka van chimmi si. Ahohmanh ka folh lo, amah zong ka folh lo. Cucaah Laimi chung i hin hmailei cu voi zakhat ka chim cang lai hi bia hi. US ram hruaitu tamara ṭuan kho dingmi mifim tampi an chuah te lai. Cucu kan nu le kan pa le raw an rak utnak thlaici Pathian si an rak ṭahnak thlaici kha kan fale nih cungah Pathian sunparnak a langter lai timi hi chim kan duh hna. Cucaah khan nihin ni ah misifak te na si zongah Pathian na folh, Pathian na hlorh ahcun Bawipa nih an cawisan lai. Bawipa na duh ahcun Bawipa nih an cawisan lai. Na fale kha mi fimfim ah chuahter hna lai. Cathiam ah Bawipa nih chuahter hna lai. Cu lio ah ei awk hmanh na nei lai lo. Din awk hmanh na nei lo, nei lo in na um kho men. Natein tuni i kan tuhmi thlaici hi thaizing kiptu ahcun a ropui ngai ti kha zeitik hmanh rak philh hlah u. Zumtu mi le fa nih zankhat khuapi ri thla kan camnak mitthli dawr hi Pathian sinah a phan ti hi zeitik hmanh ah philh hlah u. Chin miphun hna le Lai miphun vialte hna hi Pathian zaangfahnak kan co ko timi kha donghnak ah chim ka duhmi si. Kaa lawm.